ବୁକରାମୁଡ଼ା ମହୁଲପାଲିର ମା ମାଏଟ୍‌କେ ମୁଡ଼ିଆ ମାରୁଛେ ସୁଶାନ୍ତ ଉଡ଼ିଆ। ସପନ ଦେଖିଥିଲି ଇ ଟୁର୍ଣ୍ଣାମେଣ୍ଟକେ କେଭେ ଦିନେ ଆଏମି କେଁ ବୋଲିକିରି, ଆର୍ ସେ ସପନ ସାକାର କରିଛନ୍ ବୋଲିକିରି ବିସିସି ମହୁଲପାଲିର କ୍ରିକେଟ ଜୁଆନକେ ପହେଲା ଧନ୍ୟବାଦ ଦଉଛେ, ବରକସ ଧନ୍ୟବାଦଟେ ଦଉଛେ LOSP YouTuber. ଗୋବର୍ଦ୍ଧନର ମକ୍ସିର ମେମୋରିଆଲ କପ୍‌ର ଇ ଟୁର୍ଣ୍ଣାମେଣ୍ଟରେ ଯେ ବିଜେତା ରହବା ତାହାକେ 18,000 ଟଙ୍କା ସାଙ୍ଗେ ଟ୍ରଫି ଅର୍ ରନର୍ସ ଅପ୍ ରହବାର ଟିମ୍‌କେ 12,000 ଟଙ୍କା ସାଙ୍ଗେ ଟ୍ରଫିଟେ ଦିଆହେବା। ତାର ସାଙ୍ଗେ ସାଙ୍ଗେ man of the series cycle, man of the final trophy ସାଙ୍ଗେ ମନି ରାଶି 1000 ଟଙ୍କା ଅର୍ ସବୁ ମ୍ୟାନ୍ ଅଫ୍ the match ଲାଗି ଗୁଟେ ଟ୍ରଫି ଅର୍ 50 ଟଙ୍କାର ଇନାମୀ ରାଶି ବି ରଖାହେଇଛେ। ତାର ସାଙ୍ଗେ ସାଙ୍ଗେ best bowler, best batsman, best keeper, best fielder, ଇ ପ୍ରକାରର ଅନେକ ପୁରସ୍କାର ରାଶି ସାଙ୍ଗେ ଟ୍ରଫି ରଖାହେଇଛେ। ଏନଭାୟରନମେଣ୍ଟ ଅର୍ ଇ ଲୋକେସନକେ ଦେଖୁନ୍ ଅର୍ କେନ୍ କିସମର ଟୁର୍ଣ୍ଣାମେଣ୍ଟ ହେଇଥିବା ସେଥିରେ ଅନୁମାନ କରୁନ୍। 26ରୁ 30 ଯେନ୍ ଟୁର୍ଣ୍ଣାମେଣ୍ଟ ହଉଛେ, ତାର ଫାଇନାଲ ଦେଖବାର ସାଙ୍ଗେ ସାଙ୍ଗେ ଫାଇନାଲ ଦେଖବାର ଲାଗି ଆସୁଛେ ସୁଶାନ୍ତ ପ୍ରଧାନ, LOSP YouTuber. ପ୍ରେମଟେ ଦଉନ୍, ଆଶୀର୍ବାଦଟେ କରୁନ୍, ସାଙ୍ଗ ଦଉନ୍, ସାଙ୍ଗେ ରହୁନ୍। ବିସିସି ମହୁଲପାଲି, ବି ରେଡି ଗାଇଜ୍। ଜୟ ଶ୍ରୀ ରାମ।